ܫܡܝ ܝܠܗ ܐܕܬ، ܡܩܪܝܢ ܠܘܟܘܢ ܦܝܙܝܐ ܕ11، ܕܪܫܐ ܕ8. ܫܩܠܚ ܣܗܡܐ ܚܕܬܐ، ܣܗܡܐ ܕ62، ܡܢ ܦܣܘܩܐ ܕ6، ܗܘ ܕܝܠܗ ܚܝܠܐ ܟܗܪܒܝܐ ܘܩܢܘܢ ܕܟܘܠܘܡ. ܗܠܒܬ ܚܝܠܐ ܟܗܪܒܝܐ، ܚܝܠܐ ܝܠܗ ܟܠ ܡܥܒܕܢܘܬܐ ܒܪܝܐ ܓܘ ܚܕ ܓܘܫܡܐ، ܝܢ ܓܘܫܡܐ ܥܒܕ ܙܘܥܐ ܓܘ ܕܗܘ ܓܘܫܡܐ. ܚܝܠܐ ܟܗܪܒܝܐ، ܐܦ ܗܘ ܝܠܗ ܚܕ ܚܝܠܐ ܝܠܗ ܒܝܠ ܓܘܫܡܐ، ܫܒܩ ܐܢܝ ܓܘܫܡܐ ܢܦܪܝ ܐܘ ܢܬܦܝ ܚܕܕܐ ܐܝܟ ܫܩܝܠ ܠܢ ܓܘ ܣܗܡܐ ܕܙܝܠ ܗܘܐ ܠܗ، ܐܝܬܢ ܓܘܫܡܐ ܐܝܓܗ ܕܩܪܒܢܝ ܒܚܕܕܐ ܢܦܪܝ، ܘܐܘ ܢܬܦܝ ܚܕܕܐ. ܡܥܢܐ ܐܝܬܢ ܚܕ ܡܢܕܝ ܫܒܩ ܠܗ ܐܢܐ ܓܘܫܡܐ ܢܦܪܝ ܐܘ ܢܬܦܝ ܚܕܕܐ ܒܪܐ ܙܘܥܐ ܓܘܝܗܝ. ܐܘܐ ܐܡܪܝ ܠܗ ܚܝܠܐ ܟܗܪܒܝܐ، ܐܝܟ ܟܠ ܚܝܠܐ. ܚܝܠܐ ܟܗܪܒܝܐ، ܚܕ ܝܕܘܥܐ ܫܡܗ ܟܪܠܣ ܟܘܠܘܡ، ܡܨܐ ܠܗ ܕܥܒܕ ܚܕ ܩܢܘܢܐ، ܝܢ ܚܕܐ ܬܘܩܠܬܐ، ܚܝܠܐ ܟܗܪܒܝܐ، ܡܨܐ ܠܗ ܕܦܠܛ ܠܗ ܚܝܠܐ ܟܗܪܒܝܐ، ܩܡ ܐܣܪ ܠܗ ܒܫܚܘܢܬܐ ܟܗܪܒܝܬܐ ܘܪܚܩܘܬܐ ܒܝܢ ܕܐܢܝ ܫܚܘܢܝܬ̈ܐ ܟܗܪܒܝܬ̈ܐ. ܐܢ ܗܘܐ ܠܢ ܩܐ ܛܘܦܣܐ ܬܪܝ ܫܚܘܢܝܬ̈ܐ ܟܗܪܒܝܬ̈ܐ، ܘܐܢܝ ܫܚܘܢܝܬ̈ܐ ܟܗܪܒܝܬ̈ܐ ܐܝܬܢ ܚܕ ܪܚܩܘܬܐ ܒܝܢܬܝܗܝ R. ܚܝܠܐ ܟܗܪܒܝܐ، ܗܘ ܕܐܡܪܚ F ܐܘ Fe، electric force، ܝܠܗ، ܝܢ ܦܚܡ ܥܡ ܥܘܦܦܐ ܕܐܢܝ ܬܪܝ ܫܚܘܢܝܬ̈ܐ، ܘܦܚܡ ܗܦܟܐܝܬ ܥܡ ܪܒܥܐ ܕܪܚܩܘܬܐ ܒܝܢ ܕܐܢܝ ܫܚܘܢܝܬ̈ܐ. ܡܨܐ ܠܗ ܝܕܘܥܐ ܟܪܠܣ ܟܘܠܘܡ ܡܛܐ ܠܗܘ ܩܢܘܢܐ، ܒܐܘܪܚܐ ܕܚܕܟܡܐ ܢܣܝܢ̈ܐ، ܡܨܐ ܠܗ ܕܡܛܐ ܠܗܘ ܩܢܘܢܐ. ܒܐܡܪܐ ܝܠܗ ܟܪܠܣ ܟܘܠܘܡ، ܒܐܡܪܐ ܝܠܗ ܩܕ ܚܝܠܐ ܟܗܪܒܝܐ، ܚܝܠܐ ܟܗܪܒܝܐ ܦܚܡ ܬܡܐܝܬ ܥܡ ܥܘܦܦܐ ܬܪܝ ܫܚܘܢܝܬ̈ܐ، ܘܦܚܡ ܗܦܟܐܝܬ ܥܡ ܡܪܒܥܐ ܕܪܚܩܘܬܐ ܒܝܢܬܝܗܝ. ܐܘܐ ܝܠܗ ܩܢܘܢܐ ܕܟܘܠܘܡ. ܐܘܐ ܝܠܗ ܩܢܘܢܐ ܕܟܘܠܘܡ. ܡܢ ܐܕܝܐ ܡܨܚ ܕܐܡܪܚ ܩܕ ܐܢ ܗܘܐ ܠܢ ܬܪܝ ܫܚܘܢܝܬ̈ܐ ܟܗܪܒܝܬ̈ܐ، ܘܐܝܬܢ ܚܕܐ ܪܚܩܘܬܐ ܒܝܢܬܝܗܝ، ܐܝܐ ܪܚܩܘܬܐ ܪܡܙܚ ܒܪܡܙܐ R، ܪܚܩܘܬܐ ܒܝܢ ܕܐܢܝ ܫܚܘܢܝܬ̈ܐ، ܫܚܘܢܬܐ ܩܕܡܝܬܐ ܕܐܡܪܚ Q1، ܫܚܘܢܬܐ ܕܬܪܝ ܕܐܡܪܚ Q2. ܩܢܘܢܐ ܕܟܘܠܘܡ ܒܘܬ ܕܐܝܐ ܡܝܕܥܬܐ ܒܐܡܪܐ ܝܠܗ F، ܝܢ ܚܝܠܐ ܐܠܟܬܪܘܣܬܬܝܟܝܐ، ܝܢ ܚܝܠܐ ܟܗܪܒܝܐ، ܫܘܐ Kc، ܥܘܦܦܐ ܕQ1، Q2 ܥܠ R ܡܪܒܥܐ. ܐܘܐ ܐܡܪܝ ܠܗ ܩܢܘܢܐ ܕܟܘܠܘܡ. ܩܢܘܢܐ ܕܟܘܠܘܡ. ܗܘ ܕܩܡ ܝܕܥ ܠܗ، ܩܡ ܦܠܛ ܠܗ ܝܕܘܥܐ ܟܪܠܣ ܟܘܠܘܡ. F ܝܠܗ ܚܝܠܐ ܟܗܪܒܝܐ، Kc ܐܡܪܝ ܠܗ ܣܬܝܬܐ ܕܟܘܠܘܡ. Q1 ܝܠܗ ܟܘܝܠܐ ܕܫܚܘܢܬܐ ܩܕܡܝܬܐ، Q2 ܝܠܗ ܟܘܝܠܐ ܕܫܚܘܢܬܐ ܬܪܝܢܬܐ، R ܝܠܗ ܡܪܒܥܐ ܕܪܚܩܘܬܐ ܒܝܢܬܝܗܝ، ܐܘ ܪܚܩܘܬܐ ܒܝܢܬܝܗܝ. Kc ܝܠܗ، ܐܡܪܝ ܠܗ ܣܬܝܬܐ ܕܟܘܠܘܡ. ܗܠܒܬ ܣܬܝܬܐ ܕܟܘܠܘܡ ܫܘܐ 8.99 ܒܝܬ 10 ܐܣ 9. ܚܕܝܘܬܐ ܕܝܗ، ܚܕܝܘܬܐ ܕܣܬܝܬܐ ܕܟܘܠܘܡ، ܡܨܚ ܚܫܠܚ ܚܕܝܘܬܐ ܕܣܬܝܬܐ ܕܟܘܠܘܡ ܡܢ ܩܢܘܢܐ. ܡܨܚ ܚܫܠܚ ܚܕܝܘܬܐ ܕܣܬܝܬܐ ܕܟܘܠܘܡ ܡܢ ܩܢܘܢܐ، ܡܨܚ ܡܦܠܛܚ ܡܢ ܩܢܘܢܐ. ܚܕܝܘܬܐ ܕܣܬܝܬܐ ܕܟܘܠܘܡ ܝܠܗ ܢܝܘܬܘܢ ܥܘܦܦܐ ܕܡܬܪܐ ܡܪܒܥܐ ܥܠ ܟܘܠܘܡ ܡܪܒܥܐ. ܐܝܐ ܝܠܗ ܚܕܝܘܬܐ ܕܣܬܝܬܐ ܕܟܘܠܘܡ. ܐܝܡܪ ܚܕܝܘܬܐ ܕܣܬܝܬܐ ܕܟܘܠܘܡ ܡܘܕܝ ܝܠܗ؟ ܕܐܡܪܝܬܘܢ ܢܝܘܬܘܢ ܡܬܪ ܡܪܒܥܐ ܥܠ ܟܘܠܘܡ ܡܪܒܥܐ. ܢܝܘܬܘܢ ܝܠܗ ܚܕܝܘܬܐ ܕܚܝܠܐ، ܡܬܪ ܡܪܒܥܐ ܝܠܗ ܚܕܝܘܬܐ ܕܪܚܩܘܬܐ، ܟܘܠܘܡ ܪܒܐ ܝܠܗ ܚܕܝܘܬܐ ܕܥܘܦܦܐ ܕܟܠ ܡܢ ܕܐܢܐ ܬܪܘܝ ܫܚܘܢܝ̈ܬܐ. ܦܝܫܐ ܟܘܠܘܡ ܪܒܐ، ܐܝ ܝܠܗ ܚܕܝܘܬܐ ܣܬܝܬܐ ܕܟܘܠܘܡ. ܐܘܐ ܝܠܗ ܩܢܘܢܐ ܕܟܘܠܘܡ ܐܡܪܝ ܠܗ، ܝܢ ܩܢܘܢܐ ܕܐܟܝ ܡܨܚ ܦܠܛܚ ܚܝܠܐ ܟܗܪܒܝܐ ܒܐܘܪܚܐ ܕܐܘܐ ܩܢܘܢܐ. ܗܠܒܬ ܐܘܐ ܩܢܘܢܐ ܦܝܫ ܡܘܦܠܚܐ ܓܘ ܓܘܫܡܐ ܕܗܘܝ ܫܚܝܢ̈ܐ ܐܘ ܫܚܘܢܝ̈ܬܐ، ܐܝܟ ܐܠܟܬܪܘܢ̈ܐ ܐܘ ܦܪܘܬܘܢ̈ܐ ܐܘ ܓܘܫܡܐ ܕܗܘܝ ܫܚܝܢ̈ܐ ܒܕܫܚܘܢܬܐ ܟܗܪܒܝܬܐ. ܕܐܬܚ ܗܕܝܐ ܐܝܬܢ ܚܕܟܡܐ، ܕܐܟܝ ܡܨܚ ܫܪܚ ܐܘܐ ܩܢܘܢܐ. ܕܐܟܝ ܡܨܚ ܫܪܚ ܐܘܐ ܩܢܘܢܐ. ܐܝܬܢ ܚܕܟܡܐ ܫܘܐܠ̈ܐ ܓܘ ܥܡܨܬܐ 6ܐ. ܗܠܒܬ ܝܠܗ ܦܐܬܐ ܕ182. ܐܝܬܢ ܚܕܟܡܐ ܫܘܐܠ̈ܐ ܩܕ ܡܨܚ ܒܐܘܪܚܐ ܕܐܢܐ ܫܘܐܠ̈ܐ ܫܪܚ ܐܘܐ ܩܢܘܢܐ. ܕܐܟܝ ܡܨܚ ܦܠܛܚ ܚܝܠܐ، ܐܘ ܕܐܟܝ ܡܨܚ ܦܠܛܚ ܪܚܩܘܬܐ، ܐܘ ܕܐܟܝ ܡܨܚ ܦܠܛܚ ܫܚܘܢܬܐ ܘܗܕܟܐ. ܕܐܬܚ ܫܪܝܢ ܚܕ ܫܘܐܠܐ، ܩܐ ܛܘܦܣܐ ܫܘܐܠܐ ܕܬܠܬܐ. ܕܐܬܚ ܫܘܐܠܐ ܕܬܠܬܐ، ܥܡܨܬܐ 6ܐ، ܐܝ ܝܠܗ ܦܐܬܐ ܕ182. 182. ܫܘܐܠܐ ܕܬܠܬܐ. ܫܘܐܠܐ ܕܬܠܬܐ، ܒܐܡܪܐ ܐܢ ܗܘܐ ܠܢ ܬܪܝ ܫܚܘܢܝ̈ܬܐ، ܟܠ ܚܕ ܡܢ ܕܐܢܝ ܫܚܘܢܬܐ ܐܝܬ ܠܗ ܟܘܝܠܐ، ܚܕ ܡܢܗ ܝܠܗ 60 microcoulomb، ܐܚܪܝܬܐ ܝܠܗ 50 microcoulomb. ܢܦܪܝ ܐܢܝ ܒܚܕ ܚܝܠܐ 175 newton. ܪܚܩܘܬܐ ܒܝܢܬܝܗܝ ܟܡܐ ܝܠܗ؟ ܫܚܘܢܝ̈ܬܐ، ܐܝܬܢ ܬܪܝ ܫܚܘܢܝ̈ܬܐ، ܚܕ ܫܚܘܢܬܐ ܩܕܡܝܬܐ Q1 ܝܠܗ ܣܝܘܡܐ 60 microcoulomb، ܫܚܘܢܬܐ ܬܪܝܢܬܐ ܝܠܗ 50 microcoulomb. ܘܚܝܠܐ ܕܒܝܢܬܝܗܝ، ܐܘ ܚܝܠܐ ܟܗܪܒܝܐ ܕܐܝܬ ܒܝܢ ܕܐܢܝ ܬܪܝ ܫܚܘܢܝ̈ܬܐ، ܟܘܝܠܐ ܕܝܗ ܝܠܗ 175 newton. ܒܐܡܪܐ ܝܠܗ ܪܚܩܘܬܐ ܒܝܢܬܝܗܝ ܟܡܐ ܝܠܗ؟ ܒܝܢ ܕܐܢܝ ܬܪܝ ܫܚܘܢܝ̈ܬܐ ܟܡܐ ܝܠܗ؟ ܐܝ ܪܚܩܘܬܐ ܒܝܢ ܕܐܢܝ ܬܪܝ ܫܚܘܢܝ̈ܬܐ ܟܡܐ ܝܠܗ؟ ܗܠܒܬ ܩܐ ܫܪܝܬܐ ܕܐܘܐ ܫܘܐܠܐ ܡܨܚ ܡܦܠܚ ܩܢܘܢܐ ܕܟܘܠܘܡ. ܫܪܝܬܐ ܕܝܗ، ܩܢܘܢܐ ܕܟܘܠܘܡ، ܒܐܡܪܐ ܝܠܗ F ܫܘܐ KC، ܣܬܝܬܐ ܕܟܘܠܘܡ ܥܘܦܦܐ ܕܫܚܘܢܬܐ ܩܕܡܝܬܐ، ܥܘܦܦܐ ܕܫܚܘܢܬܐ ܬܪܝܢܬܐ، ܥܠ ܡܪܒܥܐ ܕܪܚܩܘܬܐ ܒܝܢܬܝܗܝ. ܥܠ ܡܪܒܥܐ ܕܪܚܩܘܬܐ ܒܝܢܬܝܗܝ. KC ܟܘܝܠܐ ܕܝܗ ܝܠܗ 8.99، F ܐܝܬܢ ܝܠܗ 175 newton. ܐܡܪܚ 175 newton. KC ܝܠܗ 8.99 ܒܬ 10 ܐܣ 9. Q1 ܝܠܗ 50 ܐܘ 60، ܐܟܐ microcoulomb، micro ܫܚܠܦܚ ܠcoulomb. Micro ܝܠܗ 10 ܐܣ ܓܠܘܙܐ 6 coulomb. Microcoulomb ܝܠܗ 10 ܐܣ ܓܠܘܙܐ 6 coulomb. ܟܠ micro ܝܠܗ 10 ܐܣ ܓܠܘܙܐ 6. Micro ܝܡ ܫܚܠܦܚ ܠcoulomb، ܕܐܡܪܚ 60 ܥܘܦܦܐ ܕ10 ܐܣ ܓܠܘܙܐ 6. ܐܦ 50 micro، ܡܫܚܠܦܚ ܠcoulomb، 10 ܐܣ ܓܠܘܙܐ 6. ܠܐ ܒܪܫ micro، ܘܠܐ ܝܢ ܓܪܓ ܡܫܚܠܦܚ ܠcoulomb. ܥܠ R ܡܪܒܥܐ. R ܡܪܒܥܐ ܝܠܗ ܓܢܝܣܬܐ. ܕܐܬܚ ܫܪܚ، ܐܝܡܢ ܕܐܬܚ ܫܪܚ ܐܘܐ ܫܘܐܠܐ، ܫܘܐܠܐ ܕܬܠܬܐ. ܕܐܬܚ ܫܪܚ ܫܘܐܠܐ ܕܬܠܬܐ. ܕܐܟܝ ܡܨܚ ܫܪܚ ܐܘܐ ܫܘܐܠܐ ܕܬܠܬܐ؟ ܗܠܒܬ ܬܪܘܝܗܝ ܓܒܢ̈ܐ، ܐܝܐ R ܒܥܝܚ ܡܫܢܚ ܠܐܘܐ ܓܒܐ. ܕܐܟܝ ܡܫܢܚ ܠܐܘܐ ܓܒܐ؟ ܕܐܡܪܚ ܬܪܘܝܗܝ ܓܒܢ̈ܐ، ܕܥܒܕܚ ܥܘܦܦܐ ܕR ܡܪܒܥܐ. ܬܪܘܝܗܝ ܓܒܢ̈ܐ، ܕܥܒܕܚ ܒܝܬ R ܡܪܒܥܐ. ܡܘܕܝ ܦܝܫܐ؟ ܐܘ ܓܒܐ ܕܥܒܕܚ ܒܝܬ R ܡܪܒܥܐ، ܐܘ ܓܒܐ ܐܚܪܢܐ R ܡܪܒܥܐ، ܓܕܡܐ ܡܢ R ܡܪܒܥܐ. ܦܝܫܐ 175 ܒܝܬ R ܡܪܒܥܐ ܫܘܐ ܐܢܐ، ܕܐܡܪܚ 175 ܒܝܬ R ܡܪܒܥܐ ܫܘܐ 8.99 ܒܝܬ 10 ܐܣ 9، ܥܘܦܦܐ ܕ60 ܒܝܬ 10 ܐܣ ܓܠܘܙܐ 6، ܚܕܐ ܓܗܐ ܐܚܪܬܐ ܥܘܦܦܐ ܕ50 ܒܝܬ 10 ܐܣ ܓܠܘܙܐ 6. ܚܕܐ ܓܗܐ ܐܚܪܬܐ، ܬܪܘܝ ܓܒܢ̈ܐ ܕܐܡܪܚ ܦܠܚ 175. ܐܦ ܗܘ ܓܒܐ ܕܐܡܪܚ ܦܠܚ 175. 175 ܓܕܡܐ. R مربع، مربع ܝܠܗ، ܐܚܢܝ ܠܐ ܒܥܝܚ R مربع، ܒܥܝܚ R، ܒܥܝܚ ܪܚܩܘܬܐ. ܡܘܕܝ ܥܒܕܚ؟ ܬܪܘܝ ܓܒܢ̈ܐ ܕܪܚ ܚܕ ܥܩܪܐ مربع. ܘܡܨܝܬܘܢ ܫܪܝܬܘܢ ܠܗ ܟܘܝܢܐ ܕR، ܝܥܢܝ ܪܚܩܘܬܐ ܒܝܠ ܕܐܢܐ ܬܪܝ ܫܚܘܢܝ̈ܬܐ. ܦܠܛܐ ܨܝܦܪ، ܩܘܪܒܐ ܕ0.39 ܡܬܪ̈ܐ. ܐܝܐ ܝܠܗ ܪܚܩܘܬܐ ܒܝܠ ܕܐܢܐ ܬܪܝ ܫܚܘܢܝ̈ܬܐ. ܐܝܐ ܚܕ ܛܘܦܣܐ ܝܠܗ، ܝܢ ܚܕ ܫܘܐܠܐ ܝܠܗ ܕܐܟܝ ܡܨܚ ܫܪܚ ܗܕܟܐ ܫܘܐܠܐ ܕܐܝܬܢ ܫܚܘܢܝ̈ܬܐ ܘܚܝܠܐ، ܕܐܟܝ ܡܨܝܢ ܦܠܛܢ ܩܐ ܛܘܦܣܐ R ܐܘ ܡܨܝܢ ܦܠܛܢ ܚܝܠܐ. ܐܝܬ ܓܗ̈ܬܐ ܡܨܝܢ ܦܠܛܢ ܚܝܠܐ. ܐܟܐ ܪܫܐ ܩܢܘܢܐ ܡܦܠܚܝܢ KC، Q1، Q2 ܥܠ R مربع. ܐܢܐ ܟܠܗ ܒܬ ܗܘܐ ܠܝ ܡܨܝܢ ܦܠܛܢ ܫܪܝܢ ܚܝܠܐ. ܐܘܐ ܚܕ ܛܘܦܣܐ ܝܠܗ ܕܩܢܘܢܐ ܕܟܘܠܘܡ. ܚܕ ܛܘܦܣܐ ܐܚܪܢܐ ܠܩܢܘܢܐ ܕܟܘܠܘܡ ܕܐܟܝ ܡܨܝܢ ܫܪܝܢ ܚܝܠܐ. ܐܘ ܩܐ ܛܘܦܣܐ ܐܝܬܢ ܫܘܐܠܐ ܕܬܪܝ، ܕܪܝܢ ܐܦ ܫܘܐܠܐ ܕܬܪܝ ܫܪܝܢ ܠܗ. ܫܘܐܠܐ ܕܬܪܝ ܗܪ ܐܝ ܦܬܐ، ܦܬܐ ܕ182. ܫܘܐܠܐ ܕܬܪܝ ܐܦ ܦܬܐ ܕ182. ܐܦ ܓܘ ܫܘܐܠܐ ܕܬܪܝ، ܐܡܪܐ ܝܠܗ، ܫܘܐܠܐ ܕܬܪܝ، ܫܪܝܢ ܦܥܘܐ ܐܠܦ ܐܠܘܟܘܢ، ܐܘ ܕܐܟܝ ܡܨܝܢ ܦܠܛܚ ܚܝܠܐ ܕܟܘܠܘܡ، ܝܥܢܝ ܚܝܠܐ ܟܗܪܒܝܐ ܓܘ ܦܥܘܐ ܐܠܦ. ܐܝܬܢ ܐܦ ܬܡܐ ܬܪܝ ܓܘܬܬ̈ܐ. ܐܢܝ ܬܪܝ ܓܘܬܬ̈ܐ ܐܝܬ ܪܚܩܘܬܐ ܒܝܢܬܝܗܝ، ܪܚܩܘܬܐ ܒܝܢܬܝܗܝ 0.30 ܡܬܪ̈ܐ ܝܠܗ. ܘܚܕ ܡܢܝܗܝ ܝܠܗ ܫܚܝܢܬܐ ܒܫܚܘܢܬܐ 12 ܒ10 ܙܓܠܘܙܐ 9 ܟܘܠܘܡ، ܐܝ ܐܚܪܬܐ ܝܠܗ ܫܚܝܢܬܐ ܒܫܚܘܢܬܐ ܓܠܘܙܐ 18 ܒ10 ܙܓܠܘܙܐ 9 ܟܘܠܘܡ. ܐܡܪܐ ܝܠܗ ܚܝܠܐ ܟܡܐ ܝܠܗ؟ ܚܕܐ ܓܗܐ ܐܚܪܬܐ ܕܐܬܝܢ، ܐܘ ܕܐܡܪܝܢ، ܫܚܘܢܬܐ ܩܕܡܝܬܐ Q1 ܝܠܗ 12 ܒ10 ܙܓܠܘܙܐ 9 ܟܘܠܘܡ، Q2 ܝܠܗ ܓܠܘܙܐ 18 ܒ10 ܙܓܠܘܙܐ 9 ܟܘܠܘܡ. ܪܚܩܘܬܐ ܒܝܢܬܝܗܝ ܝܠܗ، ܐܝܟ ܕܝܠܗ ܒܐܡܪܐ، ܪܚܩܘܬܐ ܒܝܢܬܝܗܝ ܝܠܗ 0.30 ܡܬܪ̈ܐ. ܐܘ 0.3 ܡܬܪ̈ܐ. ܐܡܪܐ ܝܠܗ ܚܝܠܐ ܟܡܐ ܝܠܗ؟ ܡܨܚ ܕܐܡܪܚ F. ܚܝܠܐ ܟܡܐ ܝܠܗ؟ ܚܝܠܐ F ܒܡܦܠܚܬܐ ܕܩܢܘܢܐ ܕܟܘܠܘܡ، KC، Q1، Q2 ܥܠ R مربع. ܚܕ ܪܫܐ ܡܨܝܢ ܟܬܒܝܢ ܩܐ KC، ܟܘܝܢܐ ܕKC ܝܠܗ 8.99، ܐܘ ܕܝܠܗ ܣܬܝܬܐ ܕܟܘܠܘܡ ܒ10 ܐܘܣ 9، ܐܘ ܦܦܬ Q1، ܐܝ ܕܝܠܗ 12 ܒ10 ܙܓܠܘܙܐ 9، ܐܘ ܦܦܬ Q2، Q2 ܓܠܘܙܐ، ܡܨܚ ܠܐ ܟܬܒܚ ܓܠܘܙܐ، ܠܝܬܢ ܚܕ مشكلة ܐܟܐ ܒܠܐ ܟܬܒܚ ܓܠܘܙܐ. 18 ܒ10 ܙܓܠܘܙܐ 9، ܣܒܒ ܚܝܠܐ ܚܡ ܦܠܘܛܐ ܥܠ مربع ܕܪܚܩܘܬܐ ܒܝܢܬܝܗܝ، ܐܝ ܕܝܠܗ 0.3 مربع. ܕܐܬܚ ܐܝܡܢ ܫܪܚ، ܡܨܝܬܘܢ ܫܪܝܬܘܢ ܠܗ ܟܘܝܢܐ ܕF. ܐܟܐ ܟܘܝܢܐ ܕF ܦܠܛܐ ܩܘܪܒܐ ܕܡܨܚ ܕܐܡܪܚ 2.2 ܒ10 ܙܓܠܘܙܐ 5 ܢܝܘܬܢ. ܝܥܢܝ ܐܝܟ ܕܦܠܛܝܬܘܢ ܠܗ ܐܚܬܘܢ، 2.2 ܒ10 ܙܓܠܘܙܐ 5 ܢܝܘܬܢ. ܗܠܒܬ ܚܕܝܘܬܐ ܕܚܝܠܐ ܟܗܪܒܝܐ ܝܠܗ ܢܝܘܬܢ، ܣܒܒ ܝܠܗ ܚܝܠܐ، ܚܕܝܘܬܐ ܕܝܗ ܝܠܗ ܢܝܘܬܢ. ܐܘܐ ܚܕ ܫܘܐܠܐ ܐܚܪܢܐ ܝܠܗ ܕܐܟܝ ܡܨܚ ܡܦܠܛܚ ܚܝܠܐ ܟܗܪܒܝܐ ܒܐܘܪܚܐ ܕܡܦܠܚܬܐ ܕܩܢܘܢܐ ܕܟܘܠܘܡ. ܓܘ ܕܐܘܐ ܫܘܐܠܐ ܦܘܠܛܢܝ ܪܚܩܘܬܐ ܒܐܘܪܚܐ ܕܡܦܠܚܬܐ ܕܩܢܘܢܐ ܕܟܘܠܘܡ. ܓܘ ܕܐܘܐ ܫܘܐܠܐ ܦܘܠܛܢܝ ܚܝܠܐ ܟܗܪܒܝܐ ܒܐܘܪܚܐ ܕܡܦܠܚܬܐ ܕܩܢܘܢܐ ܕܟܘܠܘܡ. ܐܝܬܠܢ، ܐܢ ܗܘܐ ܠܢ ܒܘܫ ܪܒܐ ܡܢ ܚܕ ܫܚܘܢܬܐ، ܡܢ ܬܪܝ ܫܚܘܢܝܬ̈ܐ. ܐܟܐ ܚܝܠܐ ܟܗܪܒܝܐ ܦܘܠܛܢܝ ܐܢ ܗܘܐ ܠܢ ܬܪܝ ܫܚܘܢܝܬ̈ܐ. ܐܢ ܗܘܐ ܠܢ ܒܘܫ ܪܒܐ ܡܢ ܬܪܝ ܫܚܘܢܝܬ̈ܐ، ܕܐܟܝ ܡܨܚ ܫܪܚ ܡܦܠܛܚ ܚܝܠܐ ܟܗܪܒܝܐ، ܐܝܢܐ ܗܘܐ ܠܢ ܒܘܫ ܪܒܐ ܡܢ ܬܪܝ ܫܚܘܢܝܬ̈ܐ. ܐܟܐ ܡܦܠܛ ܚܝܠܐ ܟܗܪܒܝܐ ܒܘܫ ܪܒܐ ܡܢ ܬܪܝ ܫܚܘܢܝܬ̈ܐ، ܐܝ ܡܨܚ ܡܦܠܛܚ ܟܠ ܬܪܝ ܫܚܘܢܝܬ̈ܐ ܒܚܘܕܝܗܝ. ܒܬܪ ܕܗܝܓܗ ܡܨܚ ܕܥܒܕܚ ܚܕ ܟܘܢܫܐ، ܣܪܢܐ ܕܐܡܪܚ ܣܪܢܐ X ܐܘ ܣܪܢܐ Y، ܕܥܒܕܚ ܚܕ ܟܘܢܫܐ، ܐܝܟ ܕܥܒܕܚ، ܐܝܟ ܕܡܦܪܚ ܗܘܐ ܐܢ ܩܢܘܢ̈ܐ ܓܘ ܦܣܘܩܐ ܩܕܡܝܐ، ܦܣܘܩܐ ܩܕܡܝܐ، ܟܘܪܣܐ ܩܕܡܝܐ، ܐܢ ܩܢܘܢ̈ܐ ܕܟܡܝܘܬܐ ܨܘܒܝܐ ܫܪܚ ܗܘܐ ܠܗ، ܗܕܟ ܡܨܚ ܫܪܚ ܐܦ ܐܢ ܫܚܘܢܝܬ̈ܐ ܣܒܒ ܝܠܗ ܚܝܠܐ ܝܠܗ ܟܡܝܘܬܐ ܨܘܒܝܬܐ. ܐܝܡܢ ܕܐܬܚ ܡܦܠܛܚ ܚܝܠܐ ܒܝܠ ܬܠܬܐ ܫܚܘܢܝܬ̈ܐ ܐܘ ܒܘܫ ܪܒܐ ܡܢ ܬܠܬܐ ܫܚܘܢܝܬ̈ܐ، ܡܦܠܚ ܐܢ ܩܢܘܢ̈ܐ ܩܡ ܫܪܚ ܗܘܐ ܠܗ، ܡܦܠܛܚ ܗܘܐ ܠܗ ܓܘ، ܩܡ ܡܦܠܚ ܗܘܐ ܠܗ ܓܘ ܟܘܪܣܐ ܩܕܡܝܐ، ܐܢܝ ܕܫܪܝܬܐ ܕܟܡܝܘܬܐ ܨܘܒܝܐ. ܫܩܠܚ ܚܕ ܛܘܦܣܐ، ܐܠܐ ܕܐܟܝ ܡܨܚ ܫܪܚ ܐܢ ܗܘܐ ܠܢ ܬܠܬ ܫܚܘܢܝܬ̈ܐ. ܕܐܟܝ ܡܨܚ ܫܪܚ ܐܢ ܗܘܐ ܠܢ ܬܠܬ ܫܚܘܢܝܬ̈ܐ ܟܗܪܒܝܬ̈ܐ، ܕܐܟܝ ܡܨܚ ܡܦܠܛܚ ܚܝܠܐ ܟܗܪܒܝܐ ܐܘ ܒܘܫ ܪܒܐ ܡܢ ܬܠܬ ܫܚܘܢܝܬ̈ܐ. ܛܘܦܣܐ، ܐܘ ܒܬ ܐܙܠܚ ܥܠ ܡܣܬܐ، ܒܨܦܝܝ ܕܐܙܠܚ ܥܠ ܡܣܬܐ، ܡܣܬܐ 6ܒ، ܕܐܟܝ ܫܪܝܢ ܚܕ ܫܘܐܠܐ ܥܠ ܡܣܬܐ 6ܒ، ܕܐܟܝ ܡܨܚ ܡܦܠܛܚ ܐܢܝ ܫܚܘܢܝܬ̈ܐ ܟܗܪܒܝܬ̈ܐ. ܓܘ ܡܣܬܐ 6ܒ ܐܝܬܢ ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ، ܒܐܡܪܐ ܝܠܗ ܐܝܬܢ ܬܠܬܐ ܫܚܘܢܝܬ̈ܐ ܢܘܩܙܝ̈ܐ، Q1 ܢܦܠܐ ܝܠܗ ܓܒ X ܫܘܐ 0، ܘQ2 ܢܦܠܐ ܝܠܗ ܓܒ X ܫܘܐ 3 ܣܢܬܝܡܬܪ̈ܐ، ܘQ3 ܢܦܠܐ ܝܠܗ ܓܒ X ܫܘܐ 5 ܣܢܬܝܡܬܪ̈ܐ. ܥܠ ܣܪܢܐ X، ܝܥܢܝ ܬܠܬܐ ܢܦܠܐ ܝܠܗ ܥܠ ܣܪܢܐ X. ܒܐܡܪܐ ܝܠܗ ܚܝܠܐ ܟܗܪܒܝܐ ܐܠܐ ܕܐܢܝ ܬܠܬܐ ܫܚܘܢܝܬ̈ܐ ܟܡܐ ܝܠܗ؟ ܐܢ ܝܗܒܠܢ، ܐܢ ܝܠܗ Q1 ܝܠܗ 6 ܡܝܟܪܘ ܟܘܠܘܡ ܟܘܝܠܐ ܕܝܗ، Q2 ܝܠܗ 1.5 ܡܝܟܪܘ ܟܘܠܘܡ ܟܘܝܠܐ ܕܝܗ، Q3 ܝܠܗ ܓܠܘܙܐ 2 ܡܝܟܪܘ ܟܘܠܘܡ ܟܘܝܠܐ ܕܝܗ. ܗܠܒܬ ܕܐܟܝ ܡܨܚ ܦܠܛܚ ܚܝܠܐ ܟܗܪܒܝܐ ܐܠܐ ܕܐܢܝ ܬܠܬܐ ܫܚܘܢܝܬ̈ܐ. ܐܟܐ ܥܠ ܡܣܬܐ 6ܒ. ܐܟܐ ܓܪܓ ܡܬܚ ܐܢܝ ܬܠܬܐ ܫܚܘܢܝܬ̈ܐ ܥܠ ܣܪܢܐ X. ܐܝܬܢ ܐܘܐ ܝܠܗ ܣܪܢܐ X. ܣܒܒ ܬܠܬܘܬܢ ܝܠܗ ܢܦܝܠܐ ܥܠ X. ܫܚܘܢܬܐ ܩܕܡܝܬܐ ܝܠܗ ܓܒ 0، X ܫܘܐ 0. X ܫܘܐ 0، ܐܝ ܫܚܘܢܬܐ ܩܕܡܝܬܐ. ܫܚܘܢܬܐ ܬܪܝܢܬܐ ܝܠܗ ܓܒ X ܫܘܐ 3 ܣܢܬܝܡܬܪ̈ܐ، ܝܥܢܝ ܡܢ 0 3 ܣܢܬܝܡܬܪ̈ܐ ܪܚܩܐ ܡܢ 0، ܩܐ ܛܘܦܣܐ ܐܝ ܫܚܘܢܬܐ ܬܪܝ ܐܟܐ. ܫܚܘܢܬܐ ܬܪܝܢܬܐ ܕܐܡܪܚ Q2، ܕܐܡܪܚ X ܫܘܐ 3 ܣܢܬܝܡܬܪ̈ܐ، ܝܥܢܝ ܪܚܩܐ ܝܠܗ ܡܢ ܫܚܘܢܬܐ ܩܕܡܝܬܐ 3 ܣܢܬܝܡܬܪ̈ܐ. ܫܚܘܢܬܐ ܬܠܝܬܝܬܐ ܝܠܗ ܪܚܩܐ X ܫܘܐ 5 ܣܢܬܝܡܬܪ̈ܐ. ܝܥܢܝ ܡܢ ܬܡܐ ܕܐܡܪܚ ܗܠ ܬܡܐ، ܐܝ ܫܚܘܢܬܐ ܬܠܝܬܝܬܐ Q3، ܕܐܡܪܚ X ܫܘܐ 5 ܣܢܬܝܡܬܪ̈ܐ. ܡܥܢܝܐ ܪܚܩܐ ܝܠܗ ܡܢ ܫܚܘܢܬܐ ܩܕܡܝܬܐ ܟܡܐ ܣܢܬܝܡܬܪ̈ܐ؟ 5 ܣܢܬܝܡܬܪ̈ܐ. ܡܢ ܕܝܗ ܡܨܚ ܕܐܡܪܚ ܪܚܩܐ ܝܠܗ ܡܢ ܫܚܘܢܬܐ ܬܪܝܢܬܐ ܟܡܐ ܣܢܬܝܡܬܪ̈ܐ؟ 2 ܣܢܬܝܡܬܪ̈ܐ. ܣܒܒ 5 ܣܢܬܝܡܬܪ̈ܐ ܡܒܨܪܚ ܡܢܗ 3 ܣܢܬܝܡܬܪ̈ܐ، ܦܝܫܝ ܠܝ 2 ܣܢܬܝܡܬܪ̈ܐ. 3 ܝܬܪ 2 ܦܠܛܐ 5 ܣܢܬܝܡܬܪ̈ܐ. ܐܟܐ ܫܪܝܬܐ ܕܐܘܐ ܫܘܐܠܐ ܕܐܟܝ ܕܐܡܝܪܝ، ܫܩܠܝܬܘܢ ܣܪܢܐ X. ܐܘܐ ܝܠܗ ܣܪܢܐ X. ܘܡܬܝܬܘܢ ܪܚܩܘܬܐ ܟܡܐ ܝܠܗ ܐܝ ܫܚܘܢܬܐ ܪܚܩܐ ܓܘ ܣܪܢܐ X. ܫܚܘܢܬܐ ܩܕܡܝܬܐ ܒܐܡܪܐ ܝܠܗ X ܫܘܐ 0، ܝܥܢܝ ܥܠ 0 ܝܠܗ ܢܦܝܠܬܐ. ܚܪܫܐ ܓܒ 0 ܡܬܝܬܘܢ، ܐܝ ܒܫܪܘܝܐ ܡܢ 0، بعدين 1، 2، 3، 4، 5 ܣܢܬܝܡܬܪ̈ܐ ܘܗܕܟܐ. ܫܚܘܢܬܐ ܬܪܝܢܬܐ ܐܡܪܐ ܝܠܗ 3 ܣܢܬܝܡܬܪ̈ܐ، ܕܐܡܪܚ ܩܐ ܛܘܦܣܐ 1 ܣܢܬܝܡܬܪ، 2 ܣܢܬܝܡܬܪ̈ܐ، 3 ܣܢܬܝܡܬܪ̈ܐ ܩܘܪܒܐ ܕܬܡܐ. ܡܥܢܝܐ ܪܚܩܘܬܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ ܝܠܗ 3 ܣܢܬܝܡܬܪ̈ܐ. ܫܚܘܢܬܐ ܬܠܝܬܝܬܐ ܝܠܗ ܢܦܝܠܬܐ ܓܒ X ܫܘܐ 5 ܣܢܬܝܡܬܪ̈ܐ. ܝܥܢܝ 5 ܣܢܬܝܡܬܪ̈ܐ ܡܙܝܕܚ. ܡܢ ܬܡܐ ܗܠ ܬܡܐ ܦܝܫܐ 5 ܣܢܬܝܡܬܪ̈ܐ. ܡܥܢܝܐ ܪܚܩܘܬܐ ܒܝܠ Q1 ܘQ3 ܝܠܗ 5 ܣܢܬܝܡܬܪ̈ܐ. ܐܟܐ ܪܚܩܘܬܐ ܒܝܠ Q2 ܘQ3 ܟܡܐ ܦܝܫܐ؟ ܦܝܫܐ 2 ܣܢܬܝܡܬܪ̈ܐ. ܣܒܒ 5 ܣܢܬܝܡܬܪ̈ܐ ܡܒܨܚ 3 ܣܢܬܝܡܬܪ̈ܐ ܡܢ ܕܝܗ، ܦܝܫܐ ܠܝ 2 ܣܢܬܝܡܬܪ̈ܐ. ܕܐܬܚ ܗܕܝܐ ܦܠܛܚ ܚܝܠܐ ܒܝܢ ܕܐܢܐ ܬܠܬܐ ܫܚܘܢܝܬ̈ܐ. ܚܝܠܐ ܒܝܢ ܕܐܢܐ ܬܠܬܐ ܫܚܘܢܝܬ̈ܐ. ܚܝܠܐ ܕܐܬܚ ܦܠܛܚ ܒܘܬ ܩܢܘܢ ܕܟܘܠܘܡ، ܫܩܠܚ ܟܠ ܬܪܝ ܫܚܘܢܝܬ̈ܐ ܒܚܘܕܝܗܝ. ܝܥܢܝ ܫܩܠܚ ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ، ܫܩܠܚ ܚܝܠܐ ܒܝܠ ܫܚܘܢܬܐ ܬܪܝܢܬܐ ܘܬܠܝܬܝܬܐ، ܫܩܠܚ ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܠܝܬܝܬܐ. ܬܗܘܐ ܠܢ ܬܠܬܐ ܚܝܠܐ. ܫܩܠܢ ܗܕܝܐ ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ. ܕܐܟܝ ܦܠܛܝܢ ܐܘܐ ܚܝܠܐ، ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ. ܕܐܬܢ ܡܦܠܚܝܢ ܩܢܘܢ ܕܟܘܠܘܡ. ܗܠܒܬ، ܟܘܝܠܐ ܕܫܚܘܢܝܬ̈ܐ ܬܠܬܢ ܟܬܒܚ Q1. ܟܘܝܠܐ ܕܝܗ ܝܠܗ 6 microcoulomb. ܘQ2، ܟܘܝܠܐ ܕܝܗ ܝܠܗ 1.5 microcoulomb. ܘQ3، ܟܘܝܠܐ ܕܝܗ ܝܠܗ ܓܠܘܙܐ 2 microcoulomb. ܗܠܒܬ Q1 ܪܚܩܘܬܐ ܕܝܗ ܝܠܗ X ܫܘܐ 0، ܝܥܢܝ ܓܒ 0 ܝܠܗ. Q2 ܝܠܗ 3 ܣܢܬܝܡܬܪ̈ܐ. ܘQ3 ܝܠܗ ܓܒ 5 ܣܢܬܝܡܬܪ̈ܐ. ܕܐܬܚ ܫܪܚ Q1، Q2. ܕܐܡܪܚ F12. ܝܥܢܝ ܚܝܠܐ ܒܝܢ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ. ܩܢܘܢ ܕܟܘܠܘܡ ܡܦܠܚܚ ܟܬܒܚ KC، Q1 ܘܦܦܐ ܕQ2 ܥܠ R ܡܪܒܥܐ. 8.99 ܒܝܬ 10 ܐܣ 9 ܘܦܦܐ ܕQ1 ܝܠܗ 6 micro، ܐܝܟ ܕܐܡܝܪܝ ܛܘܦܣܐ ܕܙܝܠ ܗܘܐ ܠܗ، ܫܘܪܐ ܕܙܝܠ ܗܘܐ ܠܗ، ܘܦܦܐ ܕ10 ܐܣ ܓܠܘܙܐ 6 ܕܐܟܝ ܣܒܒ micro ܝܠܗ. Q2 ܝܠܗ 1.5، ܚܕ ܓܗܐ ܐܚܪܬܐ ܘܦܦܐ ܕ10 ܐܣ ܓܠܘܙܐ 6 ܥܠ R ܡܪܒܥܐ. ܪܚܩܘܬܐ ܒܝܠ Q1 Q2 ܝܠܗ 3 ܣܢܬܝܡܬܪ̈ܐ. 3 ܣܢܬܝܡܬܪ̈ܐ. ܐܝܓܗ ܕܥܒܕܚ ܡܬܪܐ، ܕܥܒܕܚ ܘܦܦܐ ܕ10 ܐܣ ܓܠܘܙܐ 2 ܡܪܒܥܐ. ܣܒܒ ܣܢܬܝܡܬܪܐ ܝܠܗ 0.01 ܡܬܪܐ ܐܘ 10 ܐܣ ܓܠܘܙܐ 2 ܡܬܪܐ ܝܠܗ. ܦܠܛܐ 90 ܢܝܘܬܢ. ܐܝܡܢ ܕܐܬܚ ܫܪܚ، ܡܨܝܬܘܢ ܫܪܝܬܘܢ ܦܠܛܐ ܩܘܪܒܐ ܕ90 ܢܝܘܬܢ. ܐܝܐ F12. ܐܝܐ ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ ܝܠܗ 90 ܢܝܘܬܢ. ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܪܝܢܬܐ ܝܠܗ 90 ܢܝܘܬܢ. ܕܐܬܚ ܚܝܠܐ ܒܝܠ ܫܚܘܢܬܐ ܩܕܡܝܬܐ ܘܬܠܝܬܝܬܐ ܐܘ ܬܪܝܢܬܐ ܘܬܠܝܬܝܬܐ. ܕܐܬܚ ܫܚܘܢܬܐ ܚܕܐ ܓܗܐ ܐܚܪܬܐ ܒܝܠ ܬܪܝܢܬܐ ܘܬܠܝܬܝܬܐ ܕܐܡܪܚ F23 ܫܘܐ. ܚܪܫ ܗܪ ܐܘܐ ܩܢܘܢܐ ܒܣ ܡܬܚ ܡܢܝܢ̈ܐ ܕܐܡܪܚ 8.99 ܒܝܬ 10 ܐܣ 9 ܘܦܦܐ. ܫܚܘܢܬܐ ܬܪܝܢܬܐ ܘܬܠܝܬܝܬܐ ܕܐܡܪܚ 1.5 ܘ2 micro. ܬܡ ܡܨܚ ܕܐܡܪܚ 2 micro ܐܘ ܓܠܘܙܐ 2، 1.5 ܒܝܬ 10 ܐܣ ܓܠܘܙܐ 6 ܘܦܦܐ 2 ܒܝܬ 10 ܐܣ ܓܠܘܙܐ 6. ܕܐܟܝ ܐܡܝܪܝ ܒܝܠ ܬܪܝܢܬܐ ܘܬܠܝܬܝܬܐ ܪܚܩܘܬܐ ܝܠܗ 2 ܣܢܬܝܡܬܪ̈ܐ. 2، ܡܨܚ ܕܐܡܪܚ 2 ܒܝܬ 10 ܐܣ ܓܠܘܙܐ 2. 2 ܒܝܬ 10 ܐܣ ܓܠܘܙܐ 2 ܡܪܒܥܐ. ܐܦ ܐܝܐ ܡܨܝܬܘܢ ܫܪܝܬܘܢ ܠܗ F32 ܐܘ 23. ܐܦ ܐܝܐ ܡܨܚ ܫܪܚ ܦܠܛܐ 67 ܢܝܘܬܢ. ܦܠܛܐ ܩܘܪܒܐ ܕ67 ܢܝܘܬܢ. ܐܝܐ ܝܠܗ ܚܝܠܐ ܒܝܠ ܫܚܘܢܬܐ ܬܪܝܢܬܐ ܘܬܠܝܬܝܬܐ. ܚܝܠܐ ܐܘܐ ܝܠܗ F12، ܐܘܐ ܝܠܗ F23، ܘܒܝܠ ܕܐܝܐ ܘܕܐܝܐ ܕܐܡܪܚ F 3 1 ܐܘ 1 3. ܕܐܬܚ F 3 1 ܐܘ 1 3، ܐܦܝ F 1 3 ܫܘܐ ܚܕܐ ܓܗܐ ܐܚܪܬܐ 8.99 ܒܬ 10 ܐܘܣ 9. ܕܐܟܝ ܫܩܠܚ Q 1، Q 3، 6 ܘ2. 6 ܒܬ 10 ܐܘܣ ܓܠܘܙܐ 6، ܐܘܦ 2 ܒܬ 10 ܐܘܣ ܓܠܘܙܐ 6. ܦܠܚ ܟܡܐ ܝܠܗ ܪܚܩܘܬܐ؟ 5. 5 ܒܬ 10 ܐܘܣ ܓܠܘܙܐ 2 ܡܪܒܥ. ܐܦܝܐ F 1 3 ܫܘܐ. ܦܠܛܚ F 1 3، F 1 3 ܦܠܛܐ 43 ܢܝܘܬܢ. 43 ܢܝܘܬܢ. ܐܝܐ ܝܠܗ ܚܝܠܐ ܟܗܪܒܝܐ ܒܝܠ ܕܐܢܝ ܫܚܘܢܝܬ̈ܐ. ܬܠܬܐ ܫܚܘܢܝܬ̈ܐ، ܚܝܠܐ ܟܗܪܒܝܐ ܒܝܠ ܕܐܢܝ ܬܠܬܐ ܫܚܘܢܝܬ̈ܐ ܡܨܝܢ ܦܠܛܚ ܐܘ ܚܝܠܐ ܟܗܪܒܝܐ ܒܝܠ ܕܐܢܝ ܬܠܬܐ ܫܚܘܢܝܬ̈ܐ. ܐܘܐ ܝܠܗ ܚܕ ܛܘܦܣܐ ܕܐܟܝ ܡܨܚ ܫܪܚ ܦܠܛܚ ܚܝܠܐ ܟܗܪܒܝܐ ܐܢ ܗܘܐ ܠܢ ܒܝܠ ܬܠܬܐ ܫܚܘܢܝܬ̈ܐ. ܐܟܐ ܡܨܚ ܚܕܐ ܓܗܐ ܐܚܪܬܐ ܡܨܚ ܚܝܠܐ ܟܗܪܒܝܐ ܥܠ ܚܕܐ ܫܚܘܢܬܐ ܦܠܛܚ. ܥܠ ܫܚܘܢܬܐ ܩܕܡܝܬܐ، ܥܠ ܫܚܘܢܬܐ ܬܪܝܢܬܐ، ܥܠ ܫܚܘܢܬܐ ܬܠܝܬܝܬܐ. ܚܝܠܐ ܟܗܪܒܝܐ ܥܠ ܫܚܘܢܬܐ ܩܕܡܝܬܐ، ܐܘ ܕܐܡܪܚ F 1، F 1 ܒܐܬܝܐ ܝܠܗ ܡܢ ܫܚܘܢܬܐ ܬܪܝܢܬܐ ܘܬܠܝܬܝܬܐ. ܗܠܒܬ ܚܝܠܐ ܟܗܪܒܝܐ ܫܚܘܢܬܐ ܬܪܝܢܬܐ ܘܬܠܝܬܝܬܐ ܩܡ ܦܠܛܚ، ܝܠܗ ܫܚܘܢܬܐ ܬܪܝܢܬܐ ܘܬܠܝܬܝܬܐ. ܐܟܐ ܫܚܘܢܬܐ ܬܪܝܢܬܐ، ܬܠܝܬܝܬܐ ܕܐܡܪܚ ܦܠܛܐ ܝܠܗ ܟܡܐ؟ ܦܠܛܐ ܝܠܗ 90 ܢܝܘܬܢ. ܒܣ ܨܘܒܐ ܕܝܗ ܝܠܗ ܪܚܩܐ، ܝܥܢܝ ܦܝܫܐ ܓܠܘܙܐ 90 ܢܝܘܬܢ. ܕܐܡܪܚ ܓܠܘܙܐ 90 ܢܝܘܬܢ. ܘܫܚܘܢܬܐ ܐܚܪܬܐ ܝܠܗ ܡܦܠܛܐ ܗܘܐ ܠܢ 43، 43 ܢܝܘܬܢ، ܫܚܘܢܬܐ ܬܠܝܬܝܬܐ، 43 ܢܝܘܬܢ. ܦܠܛܐ ܠܢ F 1. ܦܠܛܐ ܠܢ F 1. F 1 ܦܠܛܐ ܓܠܘܙܐ 46 ܢܝܘܬܢ. ܐܝܐ ܚܝܠܐ ܥܠ ܫܚܘܢܬܐ، ܝܥܢܝ ܚܝܠܐ ܟܠܢܝܐ ܥܠ ܫܚܘܢܬܐ ܩܕܡܝܬܐ. ܚܝܠܐ ܟܠܢܝܐ ܥܠ ܫܚܘܢܬܐ ܬܪܝܢܬܐ ܐܬܝܐ ܝܠܗ ܡܢ ܐܝܟܐ؟ ܚܝܠܐ ܟܠܢܝܐ ܥܠ ܫܚܘܢܬܐ ܬܪܝܢܬܐ ܐܬܝܐ ܝܠܗ ܡܢ ܫܚܘܢܬܐ ܩܕܡܝܬܐ ܘܬܠܝܬܝܬܐ. ܡܢ ܫܚܘܢܬܐ ܩܕܡܝܬܐ ܥܠ ܫܚܘܢܬܐ ܬܪܝܢܬܐ، ܐܝ ܝܠܗ 90 ܢܝܘܬܢ. ܘܡܢ ܫܚܘܢܬܐ ܬܠܝܬܝܬܐ ܥܠ ܫܚܘܢܬܐ ܬܪܝܢܬܐ، ܐܝ ܝܠܗ 67 ܢܝܘܬܢ. ܐܦ ܬܡܐ ܕܐܡܪܚ 90 ܢܝܘܬܢ ܝܬܝܪ 67 ܢܝܘܬܢ. ܐܟܐ ܦܠܛܐ 157 ܢܝܘܬܢ. 157 ܢܝܘܬܢ. ܐܟܐ ܣܝܘܡܐ ܝܠܗ ܬܘܬܐ ܣܒܒ ܝܠܗ ܢܬܦܬܐ. ܥܠ ܫܚܘܢܬܐ ܬܠܝܬܝܬܐ، F 3، ܚܕܐ ܓܗܐ ܐܚܪܬܐ ܐܬܝܐ ܝܠܗ ܡܢ ܕܐܝܟܐ؟ ܡܢ ܫܚܘܢܬܐ ܬܪܝܢܬܐ ܘܩܕܡܝܬܐ. ܫܚܘܢܬܐ ܬܪܝܢܬܐ ܝܠܗ 67 ܢܝܘܬܢ، ܝܥܢܝ ܫܚܘܢܬܐ ܬܪܝܢܬܐ ܥܠ ܬܠܝܬܝܬܐ ܝܠܗ 67 ܢܝܘܬܢ. ܓܠܘܙܐ ܣܒܒ ܝܠܗ ܗܦܟܝܐ ܨܘܒܐ ܕܝܗ. ܝܬܝܪ ܫܚܘܢܬܐ ܩܕܡܝܬܐ ܘܬܠܝܬܝܬܐ، ܐܝ ܝܠܗ 43 ܢܝܘܬܢ. ܫܚܘܢܬܐ ܩܕܡܝܬܐ ܘܬܠܝܬܝܬܐ ܐܢ ܦܠܛܐ ܠܢ 43 ܢܝܘܬܢ. 43 ܢܝܘܬܢ. ܡܢ ܐܕܝܐ ܐܦܝ ܦܠܛܐ، ܡܨܐ، ܐܦܝ ܦܠܛܐ 110، ܝܥܢܝ ܓܠܘܙܐ ܐܦܝܐ، ܣܒܒ ܬܪܘܝܬܢ ܢܦܪܝ، ܦܠܛܐ ܓܠܘܙܐ 110 ܢܝܘܬܢ. ܐܢܐ ܝܠܗ ܚܝܠܐ ܐܠܐ ܕܐܢܐ ܫܚܘܢܝܬ̈ܐ ܟܗܪܒܝܬ̈ܐ. ܐܬܐ ܠܢ ܠܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.